ກັບສະບາຍດີພີ່ນ້ອງປ້ອງປາຍ ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍເດີ. ມື້ນີ້ມີລູກຄ້າເພິ່ນມາຊື້ເຄື່ອງ ແລ້ວເພິ່ນວ່າໄປເອົາເຟືອງນະແມ່ ເພິ່ນວ່າ ເຟືອງເພິ່ນບໍ່ມີງົວ ແລ້ວເພິ່ນປັ່ນເຂົ້າແລ້ວ ແລ້ວເພິ່ນຖິ້ມໄວ້ຢູ່ກາງເດີ່ນ ເພິ່ນຢ້ານຝົນຕົກຮຳມັນເນົ່າຊື່ ເພິ່ນກໍເລີຍວ່າໃຫ້ໄປເອົາ. ນີ້ໃຫ້ນ້ອງບິກຕິດລົດໄຖເນາະມື້ນີ້. ເອົາອັນນັ້ນຂຶ້ນກ່ອນເດີ ຫວັງມັນແລ່ນມາໄດ້. ຕິດ ຕິດ ລຽບຮ້ອຍ ບໍ່ຕິດເນາະ. ເອົາ ເອົາອີກເທື່ອ ບໍ່ຕິດເນາະ. ຮອບທີສອງກໍບໍ່ຕິດເນາະ. ປ່ຽນທາງດ້ານເພື່ອນຂອງນ້ອງບິກ ສະຫຼັບຕົວກັນເນາະ. ເອົາ ມາເບິ່ງເພື່ອນນ້ອງບິກ ບໍ່ຕິດຄືກັນເນາະ. ເອົາ ມຶງເລັ່ງໃຫ້ກູຊ່ຳນີ້ ກູກໍບໍ່ໄດ້ມາຈັບຫຍັງມາຕໍ່ແລ້ວ ກູມາຢືນເບິ່ງຊື່ໆແລ້ວ ກູມາຊື່ແລ້ວ. ຮະ? ຮອບສອງ. ເອົາ ກູມວຍຊື່ ຍັງບໍ່ໄດ້ຈັບຫຍັງຈັກບາດ. ໂອ້ ຕິດເນາະ. ມາ ນ້ອງບອຍຊິຂັບໄປແລ້ວບັດນີ້. ເອົາ ບິກ ມາຖ່າຍ ຢືນຖ່າຍຢູ່ທາງນອກ. ໄປ. ເອົາປະຕູເລີຍ. ເດີ ນີ້ ຕີລັງກາ ຟູ້ ຫຼິ້ນກອງເຟືອງເລີຍ. ເອົາແມ່ ບິກບໍ່ຫຼິ້ນບໍ່? ບໍ່ ບໍ່ ຄັນນີ້ຊ່ຳນີ້. ຄືສະໄໝເດັກນ້ອຍເນາະ ຫຼິ້ນກອງເຟືອງນີ້ ໂອ້ຍ ບໍ່ໃຫ້ວ່າ ເອີຍ ຕີລັງກາເຢັນໆ. ທີ່ໄຫນມີກອງເຟືອງ ທີ່ນັ້ນຕ້ອງມີບອຍ. ອິຈະ ຂຶ້ນມາ ຂຶ້ນມາ. ນ້ອງບອຍຊິເປັນທ່ານຜູ້ຊົມທີ່ດີ ເປັນຕາກ້ອງເກັບພາບໃຫ້ປ້າລຸງເບິ່ງ. ນີ້ແຫຼະ ວັນວ່າງໆ ນ້ອງບິກ ນ້ອງບອຍ ຖ້ານ້ອງບອຍບໍ່ໄດ້ໄປເຮັດວຽກເຮັດງານກະຫາວຽກເຮັດຢູ່ເຮືອນ ມີວຽກຫຍັງເຮັດກະໄປ. ນ້ອງບອຍຂັບລົດໄຖເປັນ ຂັບລົດໄຖເປັນມາເລີຍ. ນີ້ ຂຶ້ນມາ ເອີຍ ປະໄວ້ຫັ້ນແລ້ວ ດຽວຊິຍັດລົງໃຫ້ດອກ ມີແຕ່ຮຸບຂຶ້ນມາຢ່າງດຽວ. ໂອ້ຍ ບໍ່ໄດ້ເອົາຂາຕັ້ງກ້ອງມາເນາະ ຊິໄດ້ຕັ້ງໄວ້ ແລ້ວມາຮຸບຊ່ອຍກັນ ມັນຈັ່ງແລ້ວໄວ. ຮຸບໄປ ຮຸບໄປ ໄມ່ຕ້ອງເວົ້າຫຼາຍ ໄມ່ຕ້ອງເວົ້າຫຼາຍ. ໂອ້ ຫຼາຍເຕີບຢູ່ເນາະ ບໍ່ເບິດກໍມາເອົາອີກ ເຮົາກະສອງລົດ ຈັ່ງເອົານ້ຳມາກິນ. ຈັ່ງເອົານ້ຳມາກິນ. ເອີຍ ຫ້ວຍ ໂຍນໃສ່ປ້າລຸງຄັກແທ້ລະ. ເອົາໄວ້ກ່ອນ ເອົາໄວ້ກ່ອນ ທັງລົມແດ່ ເຮົາເກັບບໍ່ເບິດຈະຈູດໃຫ້ລາວ ເປັນຄວາມດີເດ້. ຈູດ ຈູດເພື່ອ? ເອົາພໍດີເດ້ ເຮົາໄດ້ພໍໃຈເຮົາແລ້ວໄປຈູດຖິ້ມ. ຢ່າ ເຂົາຊິໃຫ້ຈັກເທື່ອຢູ່ບໍ່ບັດນີ້? ຂອງເຄື່ອງເພິ່ນກະໃຫຍ່ຢູ່ເດ້ນີ້ ປະມານສອງລົດ. ເອີຍ ປິດໄວ້ແລ້ວກໍໄດ້ ຊຸຍ ພາຖ່າຍມັນ. ຍູ້ເຂົ້າ ເອີ ຂ້າງນັ້ນກໍຍູ້ເຂົ້າ. ໄປໆ ເຮັດແລ້ວ ຊິລ້ຽງເປັບຊີຄົນລະອົມ. ມັນແໜ້ນຫຍັງເວີຍ? ມັນຕິດເຊືອກບໍ່ຈັກ. ໃຊ່ເຫຼືອ? ເອີ ໂອ້ ຈະແມ່ນແຮງບໍ່ມີ. ໂອ້ ເອີ ເບິ່ງເຮັດດູ ຈະປິດຝາຫຼັງລົດໄຖກໍບໍ່ໄດ້ ນ້ອງວິກ. ໂອ້ ແນມບໍ່ເຫັນເດ້. ໂອ້ ປະມານສອງສາມລົດໄຖຢູ່ຈັກ. ດຶງຂຶ້ນໜ້ອຍ. ເອີ ບໍ່ແລ້ວເຮົາກໍຍັດແໜ້ນໆເນາະ ມັນບໍ່ໜັກຢູ່ແລ້ວເຟືອງ. ຮຸບໆ ມາ ນ້ອງບອຍຊິຮຸບຊ່ອຍກັນ ໃຫ້ມັນເຕັມ ຈັ່ງລົງມາເອົາໃໝ່ອີກຮອບໜຶ່ງ. ດຽວຝົນຊິຕົກຮຳ ເຟືອງຊິເນົ່າ. ເບິ່ງ ຮູ້ສຶກວ່າມັນຊິລົງມາອີກແລ້ວ ຮູ້ສຶກມືດຄຶ້ມແລ້ວພຸ້ນ. ປອດ ທາງນັ້ນນະແຈ້ງ ແຕ່ວ່າທາງນີ້ມາແລ້ວເນີ້ຍ ທາງນີ້ເລີ່ມຕັ້ງເຄົ້າດຳມາແລ້ວ. ກີ້ນີ້ຖ່າຍບໍ່ທັນ ຕີລັງກາໂຊໂລດກີ້. ເອົາດູວິກ. ໂອ້ຍ ບໍ່ກ້າລະ. ເອີ ແບບວ່າຮຸບໃສ່ກັນໃຫ້ມັນແລ້ວໄວໆ. ຮຽບຮ້ອຍ ເຕັມແລ້ວ. ເອີຍ ມີໄດ້ໄປດິ. ໄປ ໄປ let's go. ໂອ້ຍ ສະຫຼຸບແລ້ວພາລະກິດນີ້ໄປຕໍ່ບໍ່ໄດ້ເນາະຄັບ ໄປຕໍ່ບໍ່ໄດ້ຈ້ອຍ ພາລະກິດນີ້ ຝົນຕົກ ເຟືອງກໍປຽກ ໄປເອົາບໍ່ໄດ້ແລ້ວ. ພຸ້ນ ຄົນງານ ນັ່ງປຽກຝົນເບິດລະ ໄປຕໍ່ບໍ່ໄດ້ ທາງໃດນີ້ນະ ປຽກໄປແລ້ວ. ຈົບກັນ ພາລະກິດຂົນເຟືອງ. ສັງເກດບໍ່ ນ້ອງບິກໄປເຮັດວຽກຢູ່ໃສ? ຝົນຕົກຍາມຫັ້ນ ຫວ່າງໄປຕັດຫຍ້າຢູ່ນາອ້າຍນະກະ ຝົນຕົກ ໄປເອົາເຟືອງກໍຝົນຕົກ. ໂອ້ໂຫ ສົງໄສນ້ອງບິກບໍ່ເໝາະກັບເຮັດວຽກວ່າ ເຮັດວຽກຢູ່ໃສຝົນຕົກຢູ່ຫັ້ນ ປຽກອ່ອນເຕາະ. ຕົກແຮງອີກໄດ໋ບັດນີ້. ພຸ້ນ ງົວກໍເຂົ້າລັກລີ້ຢູ່ຕາລ່າງແລ້ວ ເຂົ້າຢູ່ໃຕ້ເລົ້າ. ຝົນກໍຕົກ ໂອ້ຍ ເຟືອງໄດ້ລົດດຽວ ກໍເຍາະປຽກແລ້ວ ບໍ່ທັນຈ້ອຍ. ກະວ່າຊິໄປເອົາມາໃຫ້ມັນແລ້ວ ສຸດທ້າຍກໍບໍ່ທັນຄືເກົ່າ. ເບິ່ງກວ່າຝົນກະ ແຕ່ດົນໆບໍ່ຕົກ ມາຕົກຕອນນ້ອງບິກໄປເອົາເຟືອງ ມັນບໍ່ຄືຫວາ ບໍ່ຄື ບໍ່ຄື. ສະບາຍດີ ເຮີ້ຍ ບໍ່ຄືວ່າບິກໄປເອົາເຟືອງນະ. ຮະ ໄປເຮັດວຽກຍາມໃດແລ້ວຝົນຕົກຍາມນັ້ນເລີຍ. ເອີ ໄປຕັດຫຍ້ານະ ຕັດຫຍ້າຕົກຢູ່ ແລ້ວເຟືອງມັນຕົກ. ໂອ້ຍ ຕົກບໍ່ແມ່ນຕົກຄ່ອຍໆອີກໄດ໋ ນ້ຳຈົນຖ້ວມ ນ້ຳຈົນເຕັມເບິດ. ເອີ ໂອ້ ເຕັມເບິດຕາມຖະໜົນຫົນທາງ. ຕອນໄປນະຍັງແຫ້ງຢູ່ ຈົນຂີ້ຝຸ່ນກົ້ມໆ ຕອນໄປ. ບັດຕອນມາຮອດແລ້ວ ໂອ້ໂຫ ມືດກຶບເລີຍ. ໂອ້ຍ ຂະໜາດນີ້ກໍບໍ່ໄຫວເດີ ເຮັດອີ່ຫຍັງກໍບໍ່ພໍໄດ້ເຮັດ. ພໍ່ນ້ອງບອຍຜູ້ໄປປັ່ນເຂົ້າ ຈັກວ່າປຽກເບິດແລ້ວບໍ່ຈັກ. ເລະໆ ລົດໄຖກໍໄດ້ເອົາເຂົ້າມາໄວ້ໝ່ອງເກົ່າ ມັນໄມ່ໄດ້ແລ້ວ ມັນເປື້ອນ. ເຟືອງກໍຄືຊິປະໄວ້ຢູ່ຫັ້ນແຫຼະ ບໍ່ໄດ້ໄປເອົາດອກບັດນີ້. ຝົນຕົກໃສ່ແລ້ວມັນຊິເນົ່າຊື່ໆ ເພາະວ່າມັນບໍ່ໄດ້ຢູ່ໝ່ອງຮົ່ມ ມັນຢູ່ກາງເດີ່ນ. ແລ້ວເຮົາກໍມາບອກເນາະ ຄັນລາວບອກແຕ່ເຊົ້ານະແລ້ວແລ້ວ. ເອີ ເອົາລົງມາປັ່ນ ແລ້ວເຮົາກໍປັ່ນແລ້ວບໍ່? ເອີ ໂອ້ ແລ່ນນະ ສະໄລລົດຕາມເດີ່ນນະ ຢ້ານຟ້າຜ່າ. ເກີບກໍຖອດຖິ້ມໄວ້ຢູ່ພຸ້ນ ຢູ່ບ່ອນຂົນເຟືອງພຸ້ນ. ບໍ່ແລ້ວຈັກໄປເອົາກໍໄດ້ເກີບນະ ບໍ່ເປັນຫຍັງດອກ. ພາກັນຖອດຖິ້ມໄວ້ຢູ່ພຸ້ນເບິດ ເປັນໄດ້ລົງມາ. ອູ້ຍ ແດດກໍລໍຕອນນັ້ນນະ. ໂອ້ຍ ມັນບໍ່ຄ່ອຍຕິ ມັນລົງແຮງກະດໍ້ ຄືວ່າແດດກະດໍ້ກະເດຍ ພັດ ປາດ ຂີ້ໄຄບິກ ມັນໂພດ ມັນໂພດແລ້ວແຫຼະ ມາເບິ່ງດູ. ໂອ້ ເຕັມແຮງເລີຍນະ. ໂອ້ ຂີ້ໄຄ ດູດິ. ໂອ້ ໂອ້ ແຕ່ລະຄົນຂີ້ໄຄ ເບິ່ງຂອງອ້າຍບໍ່ໄດ້ມີໃດ. ວ້າ ດຽວນີ້ເນາະ ກູໃນມືຍັງມີເລີຍ ເອົາມາລ້າງກູມືຢູ່. ເອົາ ບໍ່ໄດ້ມີເດ້ ຂັດສະອາດເລີຍ ມັນຄືໂຕລະບໍ່ຂັດເດ້ເນາະ. ຜູ້ບ່າວຂີ້ໄຄເຕັມແຂນເຕັມຄໍ ໂອ້ໂກ້ຍ. ໂອ້ ບໍ່ໄດ້ ອັນນີ້ເພິ່ນຂີ້ໄຄ ກະປ໋ອມກາ ມັນຕະຫຼົກເລີຍ. ເອີ ຈາກນີ້ ຕົກກະຕົກແຮງເດ້ ຄັນຕົກລິນນະ ຊິແຂ່ງໄປເອົາຢູ່ ມັນບໍ່ທັນໄດ້ປຽກທັງລຸ່ມມັນນະ. ອັນນີ້ກໍຕົກລົງ ມັນກໍປຽກເບິດແລ້ວ ທັງລຸ່ມທັງເທິງ ນ້ຳມັນອັ່ງຢູ່ລຸ່ມເດ້ ເລະເບິດເຄື່ອງ ໄປເອົາຕໍ່ໄມ່ໄດ້ແລ້ວ ມັນກໍຍຸຕິພາລະກິດລົງສ່ຳນີ້. ຫາກໍໄດ້ຈັບລົດໄຖປີແລກ ເກິກໆກະໆຢູ່ ຫຼັງຈາກບໍ່ໄດ້ຈັບມາເປັນປີລະ. ປະ ນີ້ແທນເຮົາພຸ້ນລະ ປະ ເກັບເຄື່ອງ ກູຂໍກັບບ້ານ ໄປ ໂກ້ ໄປ ໂທລະສັບອ້າຍບໍ່ປຽກບໍ່ວະ? ແລ່ນເມືອເອົາ ເວີຍ ລຸຍຝົນ.